ରେ, ବାଲିବଜାର ମନ ତକେ ଆକା ଜୁହାର ରେ। ମାରା ମକେ ଦେ। ଏ ବାଟ ନଲା ଲଗେ ଚିଗିଲେ ଗଲା ଏ ପ୍ରକାର ମଦ। ମୁଇଁ ନାଇଁ, ନାଇଁ, ନାଇଁ ଏକା ବଲବି ଅଛି। ମାରା ନେ ଦେ ଆମର କଲାରପାରା ଏ ଚେ ଦେ। ସେ ବାଟ ନୁ ଉଠି ଆଇଲେ କି ନାଇଁ, ସେ ମନ ମକେ ବଲଲା ଏ ଦେ। ଏ ଦେ ମାତର ଚିଙ୍ଗରୁ, ତମେ ବସି କରି ନାଇଁ ଲଗେ କାଇତେ ରେଲେ। ବୁର୍ଲା ବୁର୍ଲା ରେଲେ, ଦେଶର ମଦୁଆ ଲୋକ ଦେଖିଲେ କାଇ ବଲବା। ଜଲଦି କା ଉଠି ଯା ବଲଲା। ହଁ ବାବୁ, 20 ଟଙ୍କାର ଦିଆ ଆସି ବଲଲି। ସେ ମନ ମିଶା ମକେ କାଇ ନାଇଁ ବଲଲା ବି। ହଁ, ଚିଙ୍ଗରୁ ଏ ଦେ 20 ଟଙ୍କା ତ ଦେଲା। ଟିଆଁ ଟିଆଁ ଦେବି ଆଛେ, ଟିଆଁ ଟିଆଁ ମାରି ଉଠି ଯା ବଲଲା। ମାରି ଉଠି ଆଇଲି ମାତରେ। ଏ କୋନତି ଆଇଲି ରେ? ବାରେ ଦେ ଏ। ମାରା ନେ ଦେ ଦଣ୍ଡାଇ ମାତ ପରା ସବୁ। ୟା ମରାଇଲେ। ପାନି ମାରି ଗଲା ଜରକ ଯାଇ ମୂଷା ରଙ୍ଗି ଗଲା ଭୁଇଁ। ବସି ଦେଲା ସେ ଡକରି ଗୋଟା ଡାଙ୍ଗରି ଗୋଟା ନାଇଁ। ଇତେ ଆର୍ କନ୍ତିର ଡାଙ୍ଗରି ରେ ଭାଇ। ଏ ଡାଙ୍ଗରି ମନ ତ ଅଙ୍ଗନବାଡ଼ି ସରଲା ବଲେ ତ୍ରିପୁରା ଉଠି ଯିବା, ଫୁଣ୍ଡରି ହେବାକେ। କଲିଆ କୁତ୍ରି ମନ। ମାରାନି। ବାପରେ, ଏଟା। ଏ ଦେ। ମାରନ୍ ତମେ ମାତର ଇତି। ତମକେ ଖୋଜି ଖୋଜି ମୁଇଁ କେତେକ ଜାଗା ସରାଇଲି। କୋରାପୁଟ ଗଲି, ନରଣପୁର, ରାୟଗଡ଼, ବୋରିଗୁମା, ଜୟତିଗୁରି। ମାରନ୍। କେନ୍? ମରାଇ ଦେଲାସ୍ କି ନାଇଁ? ଏ ମୁଣ୍ଡ ବୋଲି ମକେ ଛାଡ଼ି ଉଠି ଗଲା। ମାରନି। ଧନକେ ଚିହ୍ନଲୁ ତୁଇ ନନି ସିନା ମନକେ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ବାନାକେ ଚିହ୍ନଲୁ, ମଦୁଆ ଚିହ୍ନଲୁ ନାଇଁ। ଧନ ନାଇଁ ବୋଲି ମୋର୍ ପାଖେ ନନି ତାର୍ କାଜେ ଉଠି ଗଲୁ। ଧନ ଆଛେ ସିନା ମନ ନାଇଁ ତାକେ ତୁଇ ଜାନି ନ ପାରିଲୁ। ଗୋଟେ ଦିନ ମିଶା ଜଗି ଦେଲୁ ନାଇଁ, କେଡ଼େ ଗାଟା କରିଦେଲୁ। ମୁଇଁ ଗାଁ ଚାରି କରି ଆସଲା ବେଲା କେନ୍ତା ପାଥରି ଦେଲୁ ରେ ନନି। ଛି, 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 ଛି ରେ ଭାଇଲେ, ଛି, ଛି, ଛି। ଛି, ଛି, ଛି ରେ ମାଇଜି, ଛି ରେ, ଛି ରେ, ଛି। ଏଟା ମାନେ ମାଇଜି ଜାତର ଜୀବନ। ତୁଇ ନାଇଲେ ନାଇଁ ରେ। ମୁଇଁ ମିଶା ଡକରା ଏଲାର ନାଇଁ ତା। ଏ ମନ କାଇ କରି ମୋର ୟାଲ ନାଇଁ। ଅମରାବୀ କେବେ ପୁନି ଅମରାବୀ ମାରା ନେ ପ୍ରକାର ସୁନ୍ଦର ମାଲ ଅମରାବୀ। ମାରା ମୋର ବଜିଲ ତମେ ଆଇବାସ୍ କାଇକି। ମାରା ନା ମୋର ନାନା ବନାଇଲା। ବୋଲା କାଟି ନା ମାରା। ମାଇଜି ନଇଲା ଦିନରେ ଭାରି ଟେନସନ ମୁଇଁ। ହ୍ୟାଲୋ। ଏତେ ମାରା। ସେ ମାଇଜି ସିନା ଉଠି ଗଲେ ଗଲା ରେ ଏ ଦେ। କୋନ୍ ଗାଁର ତୁଇ ଡାଙ୍ଗଡ଼ି ଟକି, ଦେଖଲା ବାଇଲେ ତୋକେ ମାରଲି ଆକି, ଆଇବି ଆଇବି କହି ଦେଲୁ ଟକି, ସାକି ଆଛେ ତୋର ସାଙ୍ଗ ଟକି। ହା, ତୋକେ ମନ ରେଲା, ମୋକେ ମନ ରେଲା, ମାମୁନୁ ସମରାଇ କରି ଠଗି ଦେଲୁ ସିଙ୍ଗା ନାକି। କାଞ୍ଚି ରେ ଏ କାଞ୍ଚି, ନାଇଁ ରହେ ବଞ୍ଚି, ତୋର ଲାଗି ମେଚା ଗାଡ଼ି ବୁନ୍ଦେଇ ଦେବି ରେ ଚାଞ୍ଚି। କାଞ୍ଚି ରେ ଏ କାଞ୍ଚି, ନାଇଁ ପାରେ ବଞ୍ଚି, ତୋର ଲାଗି ମେଚା ଗାଡ଼ି ବୁନ୍ଦେଇ ଦେବି ରେ ଚାଞ୍ଚି। ହାୟ ରେ, ଏବେ ଆର୍ ମନସୁର ଖାଇବାର ନାଇଁ ରେ, ସୁନ୍ଦର ସୁନ୍ଦର ଗୋଟା ମନ ନାଚତ। ମାରା ନା ମୋର ବେଲା ପୋଷା ବାନ୍ଧବାଟା ମାନେ ଏବେ ନାଇଁ ରେ ବାବୁ, ଲେଙ୍ଗଡ଼ିକେ ଫୁଲ ଫରା କରି ବନାଇବ। କାଇଁ ମାନ ବୋଲନା ପରା। ଇତି ଆଇଲି ମାରା ନେ ଦେଖ ଦବାଟା, ମନ କାଇ ମାରା ମାଇଜି ମାନର ଗୀତ ମାରି ମାରି ମୁଇଁ ଠକର ଛଡ଼ାଇଲି ଅଛି। ଏ ମାଇଜି ମନ ମକେ କାଇ ବଲ ଭାଇ। ଏ ମଦୁଆ ସାଲା ଆଇଲା, ମାଇଜି ମନକେ ଇନସ୍ତା କରି ଗୀତ ଗାଇ ଯାଏ, ତାକର ମନୁଷ ମନର ଗୀତ ଗାଏ ନାଇଁ ବୋଲ। ୟା, ଆମର ମାଲା କରିଆ ବନମାଲିଆ। ଏ ମଣ୍ଡଲ ମା। ଆଇଲା, ଆଇଲା। ପୂର୍ଣ୍ଣ, ହଁ। ନାଇଁ, ବୋଲେ କୋନ ବେଟେଲାସ ମହାପ୍ରଭୁ। ସକାଲ ତାନୁ ମୋର ପେଟ ଚୁଟି ହେଲା ବେ। ଆଇବି ବନମାଲି, ଘର ବାଟେ ଆଇବି। ଠିକ ଗଣ୍ଡା ବଲବାର। ଏ ପିଲାମନ କନ କଲା ରେ କଦବାଟା ଖଙ୍ଗାର ମନ। ତମର କାଜେ ଗୋଟେ ଗୀତ ଗାଇଦେବି। ଏ ନରଙ୍ଗପୁରର ନଅଟା ରଙ୍ଗ ବୋରିଗୁମାର ସଙ୍ଗ। ଦାଦା ସୁନତେରା। ଏ ନରଙ୍ଗପୁରର ନଅଟା ରଙ୍ଗ ବୋରିଗୁମାର ସଙ୍ଗ। କଦବାଟାର ପିଲା ମନ ବଦିଆ ବଦିଆ ଜଙ୍ଗ। ମଦୁଆ ଟୁଆଁ ମନ। ଗିଲବାଇ, ଗିଲବାଇ, ଆରେ ନୁଆ ବି ୟାତ ଗଡ଼ କି ଏ ପ୍ରକାର, ହେଁ? ଆଦେ ଆମର ଡକରା ମନ ମିଶା। ହଁ, ଡକରା ମନ ଆର ଡକରି ମନର ମାର। ହଁ, ସରକାର ତ ସରକାର, ମନ ସରକାର। ସରକାର ତ ସରକାର, ମନ ସରକାର। ଡକରି ମନକେ ମୋବାଇଲ ଦରକାର, ଡକରା ମନକେ ନମ୍ବର ଦରକାର। ମାରାନି। ଏବେ ଏଟା ଶୁନଲା ଯେ ଡକରା ମନ କାଲିକେ ଲେଙ୍ଗଟି କୁସକାଇ କରି ଆମର ବଲକେଲା ଜଙ୍ଗିଆ ପିନ୍ଧବା। ଜାଗ୍ରତ କି ଆରେ ଡକରି ଆଇ ମନ। ଏ, ଓଏ। ହଁ। କୋନ ନା ତୁଇ? ମୁଇଁ। ଲେଟ ଲେଟା ମଦ କେ ଖାଇ ଖେଲି ଆସ, ଲାଜ ମଦ ନାଇଁ ଲାଗବା? ମଦ ଖାଇ ନା କାଜର ନାକ ଡାକସି କାଇ? ତୋର ଗାଁ କୋନ, ତୋର ନାଁ କାଇଟା? ଏବେ ଏଟା ବଡ଼ କଲା ସୂତ୍ର। ହଁ, ଏଟା ମନ ସବୁ କରଲେ ତ ପାଛେ ମିଲସି। ନାଇଁ, ସତେ ଆକା। ଏ ମନକେ ଯଦି ମୁଇଁ ସତ୍ କଥା କହିଦେବି ବେଲେ ମାରନ୍, କୋନି ବାଟେ ଆର୍ ବାଟ ନାଇଁ, ସବ୍ ବାଟ ଲକ୍। ମାରନ୍, ଏ ମନ ମୋକେ ମରତେ ମାରବା, ଏ ମନକେ ମିଛ କଥା କହିଦେଲି ବୋଲେ। ଆମର ନାଁ କି? ହୟ, ହୟ। ଆମର ନାଁ ହେଇଛେ ଅଛି ଛୁତିଆ ଶାଲା। କାଇଟା? ମୋର୍ ନାଁ ହେଇଛେ ଅଛି ଛୁତିଆ ଶାଲା। ଛୁତିଆ ଶାଲା? हाँ, गाँव मेरा बैलाडीला। माकड़ी बोलो कोंडागांव जिला। हाँ। हाँ। मैं उड़ीसा का नहीं हूँ। हाँ। मैं बस्तर का। बस्तर में लड़की नहीं मिल रहा है लड़का को। इसलिए मैं उड़ीसा चला आया लड़की के लिए। उड़ीसा का ज्यादा लड़की त्रिपुरा जा रहा था, इसलिए मैं सामने दिखा था ना, मालकानगिरी मोटू में। एक दिन मैं बस स्टैंड में था, एक बुलेरो में छह लड़की आराम से सो दिया था। वो त्रिपुरा जाने का टाइम। ପଛପଟେ ଯୋଉ ଭାଇମାନେ ଛିଡ଼ା ହୋଇଛନ୍ତି, ଦୟାପୂର୍ବକ କରି ବସିଦେଲେ ଭଲ ହୋଇଥାନ୍ତା। ହଁ, ବସି ଦିଅ ଭାଇ, ଅନ୍ଧାର ହେଲା ବୋଲେ ଲୋକ ଆଗି ଦେ ଭାଇ। ଏବର ଲୋକ ଡଗରାଇ ବୋଲତେ ରେ ଭାଇ, ହଁ, ଉଜଲ କରା, ଉଜଲ କରା। ଅନ୍ଧାରେ ବୋଲେ ଡର କାଏ। ନାଇଁ, ମାରନ୍। ଏଇ, ହଁ। ତୋର ମାଇଝି ପିଲା ଅଛି କି ନିଆ? ହଁ, ମୋର ଅଛି, ମୋର ଅଛି ମାଇଝି ପିଲା, ନିଆ ପିଲା ଜିଲା। ଏ ଡକରା ଡକରି ବୋଲେ ରାକା ରାକି ଗଲୁ, ମୋର ଟୁକୁନା ଡିଲା। ପିଲା ଟୋକି ନାଇଁ ଆଜ୍ଞା। ଏ ପିଲା ଟୋକି କାଜେ ବୋଲି କେତେ ଦୂରକେ ବୁଲଲି ଆଜ୍ଞା, ମାରନ୍। ସବୁ ଘରକେ ଦେଲା ମାତ୍ର ପିଲା ଟୋକି ମୋର ଘରେ ନାଇଁ। ଆଜ୍ଞା, ଏଇ ଅରିଙ୍ଗମାରା ଗୁପ୍ତେଶ୍ୱର ଗଲି। ଗୁପ୍ତେଶ୍ୱର। ହଁ, ସେଠି ନନି କାଜେ। ହଁ, ହେଟା ତ ସବୁ ଲୋକ ଯିବେ। ହଁ, ସବୁ ଲୋକ ଯିବା ଇଚ୍ଛା। ତାରପରେ ଗଲି ଗୁମର। ହଁ। ସେଠି ମିଶା ନାଇଁ। କୋନି ତ ନାଇଁ ଆରେ, ସେଟା ମୋର ସରିଗଲା ବୋଲଲା। ସରାସରି ଦାଇ ପୁରା ଉଠି ଗଲି ଖେଲିଆ। ଖେଲିଆ। ହଁ, ଡାବଗାଁ ଖେଲିଆ। ହଁ। ସେଠି ଗଲାକେ ବାବା ଅଲଗ ମୋର କଥାକୁ ବୁଝଲା। କୋନ ବାବା? ମରାଇ ଦେଲା କି ନାଇଁ? କଲିଆ ବାବା, କଲିଆ ବାବା। ଶିବ ବାବା, ଈଶ୍ୱର ଶିବ ବାବା, ଶିବ, ଶିବ। ବୋଲେ ଗଲି, ବାବା, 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 ମକେ କ୍ଷମା କର ବାବା, ମକେ ପିଲା ଗୋଟେ ଦିଅ ବାବା, ଟୋକି ଗୋଟେ ଦିଅ ବାବା ବୋଲି। ମକେ ତ ଏନ୍ତି ବୋଲଲା ନାଇଁ ବେ, ତାର ବଡିଗାର୍ଡ, ଚୁପ୍ କର ବେ ମୂର୍ଖ ବୋଲଲା। ଓ ନାଇଁ? ତାର ବଡିଗାର୍ଡ। ତାର ବଡିଗାର୍ଡ ଅଛି। ମରାଇଲା। ଓ ନାଇଁ? ସାପୁ, ସାପୁ। ଓ, ସାପୁ ନେ। ମାରା ନେ ଦେ। ଏନ୍ତି କରି ନୁଆ ଏବେ ପିନ୍ କେ ନିସ୍କାରଲା ମୋର ଗମଲି ଲଗେ। ହଁ। ଡାପି ଦେଲି ମୁଇଁ। ତାରପରେ ବାବା ମୋର କଥା ଶୁଣଲା। ଆରେ ବସିଛ, କିଏ ଆସିଛି ମୋର ପାଖରୁ, ତାକୁ ଡାକ ବୋଲଲା। ହଁ। ପଛେ ବଡିଗାର୍ଡ ଗାଇଲା। ବାବା କେମିତି ଯାଇଲା? ହଁ? ବାବା, ଏତେ କାଇ ସାଙ୍ଗ ବି ବେମ୍। ଆରେ ତାରପରେ କି ନାଇଁ, ପଲାଇ ଗଲି। ବାବା, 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 ବାବା ବୋଲି। ଇତି ଆର୍ କହନ୍ତି ବାବା, ବାବା, ବଡିଗାର୍ଡ ସେ ସବୁ କେଲା ନୀଲା କରସି, ଆତେ ବାବା ତ ହୋସ ନାଇଁ। ସୁଲି ଡାଙ୍ଗକେ ଟିଆଁ କରି ଟୁଲି ଦେଲା। କେନେ ଯାଇଲା? ବାରାବାନ୍ଦା ଯାଇରେଲା ମନେ। ଓ। ସୁଲି ଡାଙ୍ଗ ବୋଲଲେ ଜାନଲାସ କି ଆଜ୍ଞା? ତିରସୁଲ, ତିରସୁଲ। ଓ, ତିରସୁଲ, ତିରସୁଲ। ହଁ, ସୁଲି ଡାଙ୍ଗକେ ଟେକି କରି ବାବା ଶୋଇ ଦେଲା। ହଁ। ଦର ସକଲ ପରା ଜଟିକେ କିନ୍ଦ୍ରାଇ ଲାଗେ ଉଠଲା। ହଁ। ନାଇଁ ରେ ବାବୁ, ଏଟା ରେଲା ଯେ ମାତର, ଏ 3 ଦିନ ଆଗେ ସରିଗଲା ବୋଲଲା। ବେନ୍ ସରିଗଲା। ବେନ୍ ସରିଗଲା ବୋଲଲା। ଓହୋ। କୋନ କୋନ ତି ଦେଲାସ ବାବା ବୋଲଲି। ଏଦରେ ଉମରକୋଟ, ଆମର ବୁଧୁ ଡାବା ତାନେ ଦଇବା ଲୋକ ନାଇଁ ବୋଲିକରି ସେଠି ଗୋଟେ ବାବୁ ଦେଲି ବୋଲଲା। ହଁ। ହଁ। ଆର୍ ତାରପରେ ଛୋଟାଗୁଡ଼ା ବସ୍ ଷ୍ଟାଣ୍ଡ ନେ ପଞ୍ଚର ବନାବେ ଲୋକ ନାଇଁ ମୋଟର ସାଇକେଲ ବୋଲଲା। ହଁ। ସେଠି ଗୋଟେ ବାବୁ ବୋଲଲା। ହଁ। ଆରେ କଦବାଟା ଗୋଟେ ନନି ଦେଲି ପୂଜାରୀ ଘରେ ଗୋଡ଼ ଧୁଆଇବା କାଜେ, ତୁଇ ପଚି ଆଇଲିସ୍ ରେ ବୋଲଲା। ଓହୋ। ମାର ନାଇଁ ନନି ନାଇଲେ ନାଇଁ ପୁନେ ମୋର କାକାର ପିଲା କାଜେ ନେବି। କାଁରି କାଇ କରବି? ନାଇଁ ଆଜ୍ଞା। ହେଲେ ତୁମର ମାଇଝି କେତେଟା? ମୋର ମାଇଝି ପାଞ୍ଚଟା। କେତେଟା? ମୋର ପାଞ୍ଚଟା ମାଇଝି। ତମେ ବକୁଆ ଲୋକ ଆଜ୍ଞା। ଏ ମାଇଝି ରାଖବାଟା କିଏ ଶିଖାଇଲା ତମେ ଜାନା କି? କୋ ନାଇଁ। ତମକେ ତ ବୁଦ୍ଧି ନାଇଁ। ଏଟା ଶିଖାଇଲା ମୋହନ ମାଝି। କେନ୍ତା? ମରାଇ ଦେଲାସ କି ନାଇଁ? ସବୁ ମାଇଝି ମନକେ ତ ମୋହନ ମାଝି କାଇଟା ଦେଲା, ସରତା ଅଛି। କାଇଟା ଦେଲା ଗୋ? ବୋଉ ସାଙ୍ଗେ ତମକେ କାଇଟା ଦେଲା ମୋହନ ମାଝି? ଆସ ରେ ମା ମାନେ, ମୋ ଘରକୁ ଆସ, ମୁଁ ଦେବି ବୋଲଲା କେ ଆଣ୍ଡ କେ ଚେପ୍ଟା କରି ଯାଇତେ ରହେଲା, ସରତା କରା କାଇଟା। ମରାଇଲା। ମାତର ଦେଲା ମାତ୍ରେ ତୈଲି ତାନ କପ କରି ବର ଦେଲା, ପାଚେ ଆର ସୁରତା ନାଇଁ। ସୁଭଦ୍ରା ଯୋଜନା ଆଜ୍ଞା। ସୁଭଦ୍ରା ଯୋଜନା। ହଁ ଆଜ୍ଞା। ହଁ। ଏ ମାଇଝି ମୋହନ ମାଝି ବୋଲଲା କି ନାଇଁ? ହଁ। ନାଇଁ ରେ ମାତ୍ରୀ। ମାଇଝି ମନକେ ସିନା ଡାବୁ ଦେଲେ ରେ, ମନୁଷ ମନର କିଛି ସୁବିଧା ନାଇଁ। ସୁବିଧା ପାଇବାର ଅଛି ବୋଲେ ପାଞ୍ଚ ପାଞ୍ଚଟା ମାଇଝି ରାଖା ବୋଲଲା। ହଁ, ହଁ। ସେ ସୁଭଦ୍ରା ଡାବୁ ଆସେ ଏକା ଜାଗା ମାରାନ ପାଞ୍ଚଟା ମାଇଝି ଦେରି ଆଇଲି। ସବୁ ଠିକ ଠାକ ନାଇଁ? ଡାବୁ ରାସା ନି ଆନବାଟା ଆଜ୍ଞା। ମାରାନ ପାଞ୍ଚଟା ଆନଲାଟା ଟାଉନ କୁତ୍ରୀ। ଟାଉନ କୁତ୍ରୀ। ଟାଉନ କୁତ୍ରୀ। ତାରପରେ ଦୁଇଟା ଆନଲି ଡଁଡିଆ ବଏ। ଡଁଡିଆ ବଏ। ହଁ। ଆର ତାର ପଛେ ଦୁଇଟା ଆନଲି ନାଦରା ନିକର ବୁଲବାଟା। ହଁ। ପଛେ ଆନଲା ଦୁଇଟା ତ ଦୁନକ ଦାଁତ ନାଇଁ। ଦାଁତ ନି ଆଏ? ଦାଁତ ନାଇଁ। ବୋବଡ଼ିଟା। ବୋବଡ଼ିଟା ମନ ମର ପରା। ହଁ। ମାତର ସେମାନର ଫିଙ୍ଗର ବଲ ଅଛି। ହଁ, ହଁ। ଆଣ୍ଡ କି ନୁହେଁ, ଏ ବିଲ ଟାପରି ତାନ ଚେପାଇ ଦେଲେ ଡାବୁ ଉପରେ ଡାବୁ। ହଁ, ହଁ, ହଁ। ମୋହନ ମାଝି ସଙ୍ଗା ଲାଗେ ନାଇଁ ମକେ। ହଁ। 5 ବରଷ ସଙ୍ଗାରେ ଚିଙ୍ଗଡ଼ୁ। 10, 10, ଏକଲା ଲାଗା 50। ପାଞ୍ଚଟାର 2 ଲାଖ 50 ବଲଲା। ଡାବୁ ରେ ଉଠଲେ ଆପାଚି ଜ୍ଞାନ ବି ଛେକ ବି ଡାବୁ ସରଲା ବୋଲେ କौन ଡେସ୍ କରି ମରବି। ମାଇଝି ମନ ଆରେ ପାଛେ କାର କାଟ ପୁନ ଯିବା ଏବେ। ହଁ, ହଁ, ହଁ। ନାଇଁ ଆଜ୍ଞା, ମୋର ଆଇଲା। ଚଲା। ଏ ମାଇଝି ଖଟି ଚେବଲା। ମନୁଷର ମାତବାଟା ଦେଖିଆ। ଏ ତତଲାବତୀ, ମୁଇଁ ମନ କାଇଲି ମୋତି। ଆରେ, ମୁଇଁ ଏତିଆ କେରେ କଦବାଟା ବାଲି ବଜାର ନେ ମାରେ। ଏ ତତଲା।